မနေ့ကတရားနဲ့ဆက်ပြီးတော့ဟောအောင်ပေါ့တို့ဒီမှာလာပြီးတော့တရားအထုတ်တယ်ဆိုတာနော်သစ္စာ၄ပါးသိဖို့အဲမနေ့ကဆရာကြီးမြတ်စွာဘုရားဟောတာမဟာဝက်ကသစ္စာပိုင်းယူကဖတ်ပြတယ်နော်စစ်သားတို့လူပေလင်းလူပြန်ဖြစ်သူပြီးတသက်ကုန်မြေမှုမြနီလာဤအပေ၌ဖြစ်သူပြီးမဟာပထီမြေကြီးမြများလာဤအကြောင်းကသစ္စာ၄ပါးမသိခြင်းကြောင့်ဒီနော်သစ္စာ၄ပါးသိအောင်ဖယ်လို့လုပ်ရမယ်ဒီလိုဒီမဲ့ကေ၈ပါးဒီသောလမ်းမှန်ကိုလိုက်ကြခြင်းသင်အဆုံးတို့ရောက်ကုန်လက်တံရာဂစသောသူးမြောင်းတို့မှကျင်းသောမဲ့ကေ၈တံဤလမ်းမှန်ကိုကိုယ်တိုင်သိဖို့ရာသင်တို့အားဘုရားသခင်ညွှန်ကြားခဲ့ပြီအခုမဲ့ကေ၈ပါးတရားမှာထုတ်မဲ့ကေ၈ပါးဆိုတာကတမာဝါစာတမာကမ္မန္တတမာအာဇီဝဆိုတာသီလမဲ့ကေတမာဝါမတမာတတိတမာတမာတိဆိုတမာတိမဲ့ကေအမာသင်္ကပ္ပတမာဒိဋ္ဌိဆိုပြညာမဲ့ကေအဲဒီမဲ့ကေဖြစ်ပါဟုတ်သီလတမာတိပြညာသိက္ခာ၃ပါးနဲ့အပြီးချာပြုပြီးထားတယ်အခုအာထုံနေတဲ့ပုဂ္ဂိုလ်ရာသီလသိက္ခာမှပြည့်အောင်တမာတိသိက္ခာမှပြည့်အောင်အာထုံနေတယ်အဲဒီနေ့ညနေပိုင်းမှာပြညာသိက္ခာဘက်ကိုအလုံးစခန်းတက်ဆန်းမှုအဲဒီအလုံးကဝိပဿနာအလုံးစခန်းတဝက်စီတော့ခွဲပြီးတော့အောင်ဒီကများနော်ဒါကြောင့်ဒီနေ့ညနေတော်တော်ဒီမှာပြရဟောတာမဲ့ကင်ရှစ်ပါးတရားလမ်းမှန်ကိုလိုက်နာပြည့်ညာတဲ့ပုဂ္ဂိုလ်ကသံဃာဘုကလွတ်မြောက်နိုင်တဲ့နိဗ္ဗာန်မျက်မှောက်ပြုနိုင်တယ်။ဒါကမဲ့ကင်ခန္ဓာမဲ့ဖို့အရသာရဖို့ဟာဘယ်လိုလုပ်ရမလဲ။ပရိယတ်တီဟုသောဘိဇသုံးမှုကိုပို့ချတင်ကြအဟောပြောနေပါတော်သည်။တရားတော်နဲ့အညီပြည့်ညာနေထိုင်တော်သူသည်လောဘဒေါသမောဟတို့ကိုပယ်ခေါ်အား၍မှန်ရာကိုသိပြီးနှင့်ပฏิဝေဒတီဟုသောမဲ့ဖို့အရသာကိုခံစားရရှိနိုင်ပေ၏။ဓမ္မပဒအတွေ့သဟာယကအဘိက္ခုဝတ္ထုမှာဟောထားတယ်နော်။အခုဒီဟာအားထုတ်နေတာနော်ပရိယကိုဒီလူတွေကသိပြီးတော့မကျွမ်းကျင်ကြဘူးသိမှုလားဘိက္ခာသုံးပုံသိမှုလားမသိဘူးဝင်မယ်လို့တဲ့တရားတော်နဲ့အညီပြည့်ကြံနေထိုင်တော့သူသည်လောဘဒေါသမောဟတို့ကိုပယ်ခွာ၍မှန်ရာကိုသိပြီးနေပฏิဝေဒတည်းဟူသောမက်ဖို့အရာတာကိုခံစားရရှိနိုင်ပြီမှန်တဲ့လမ်းအတိုင်းလိုက်ပြီးပြည့်ကြံသွားရင်ဖြင့်မက်ဖို့အရာတာခံစားနိုင်တယ်အဲ့ဒီတော့လမ်းပြတဲ့ဆရာလားလို့နော်အဲ့ဒီတော့ဆရာကလမ်းတာပြသူမြတ်စွာဘုရားရှင်ကိုရမြတ်ကြီးကလမ်းပြတဲ့ဆရာပဲเนาะအေးဆရာကြီးရတယ်မြတ်စွာဘုရားသံဃာဓမ္မအမွေနှစ်ကိုရပြီးတော့ဆက်ပြီးလမ်းပြတဲ့ပုဂ္ဂိုလ်ပဲဒီတော့ဒါနဲ့ပတ်သက်ပြီးတော့မြတ်စွာဘုရားဟောထားတာကြီးရှိတယ်ဗုဒ္ဓသည်ပေးဆုံးနိုင်ပြီမဟုတ်လမ်းစဉ်ညွှန်ပြပြီပါเนาะဆရာကြီးရအောင်လုပ်ပေးပါလို့တော့လာမပြောနဲ့เนาะရအောင်လုပ်ပေးလို့မရဘူးဟိုဟာကိုအားထုတ်ရတယ်ဒီတော့မြတ်စွာဘုရားကိုရမြတ်ကြီးမဟာနိဒေသမှာပါတယ်ဟောထားတယ်ဘုဟာကသုံးမှာဩပုဏ္ဏနိဗ္ဗာန်ဓာတ်ပြီးစင်စစ်ဧကံအမှန်တည်ရှိနိဗ္ဗာန်ရောက်ကြောင်းအကျင့်လမ်းစဉ်ပြီးပြီးစင်စစ်ဧကံအမှန်တည်ရှိရနေ၏လမ်းစဉ်ဟင်တငါဖရာမြတ်သည်စင်စစ်ဧကံအမှန်ယတ္တိကညွန်ပြတဲ့ရှိဘုရားသည်အချို့ကနိဗ္ဗာန်ကိုရယူကုန်၏အချို့ကနိဗ္ဗာန်ကိုမရယူကုန်နိဗ္ဗာန်ကိုမရယူသူတို့အဖို့ငါဖရာမည်သို့မျှမတတ်နိုင်ငါဖရာမှနိဗ္ဗာန်ကိုကိုယ်တိလျောက်ပေးစွမ်းနိုင်သူမဟုတ်လမ်းစဉ်ညွန်ပြသူသာဖြစ်၏ဒီဆရာကြီးရဲ့ထိုးလူတူတာပဲလမ်းစဉ်ရှင်းပြတာပဲအဲ့ဒီလမ်းစဉ်အတိုင်းတသွေးမသိလိုက်နာကျင်သုံးဆောက်တည်ရင်ဟုတ်လားနိဗ္ဗာန်လမ်းကြောင်းကြီးပေါ်ရောက်ပြီးတော့နိဗ္ဗာန်ဆန်းတာကိုခံစားရမှာလေနော်အဲဆရာကြီးရအောင်လို့ပြေးစားမှာဆရာကြီးလာထိုင်ပြေးစားမှာတော့မလုပ်နဲ့နော်လမ်းစဉ်ညွှန်ကြားပြတာပြီးတာလို့ဖြစ်တယ်နော်အေးတို့ရှင်တော်ဖရာဂေါရမမှာမတတ်နိုင်တာဆရာကြီးဥပဆင်ရလည်းမတတ်နိုင်ဘူးပဲဟုတ်လားဒီတော့ကိုဟကိုဘာလို့ရမလဲဆရာကြီးညွှန်ပြတဲ့တိုင်းလုတ်ပါဆရာကြီးကဒါဆိုဒါလုတ်ပါဒါဆိုပြီးဟိုဟာလုတ်ရင်တော့ဒါမရဘူးသိဒါဖြင့်ဆရာကြီးအချိန်ဇာတ်နဲ့ပိုင်းချပြီးဒီမှာပြေးထားတာဒါဆရာကြီးတို့လုပ်ငန်းမှာအတော်ကြာကြာလေ့လာပြီးတော့အဲဤမြဤလောက်လုတ်ရင်ဖြင့်ဤလောက်အချိန်မျိုးပြနေလို့တော့လဲပါရမီဆိုတာရှိသေးတယ်နော်အဲ့ဒီပါရမီအစရောက်မြန်တဲ့လူရှိတယ်နှီးတဲ့လူရှိတယ်နော်မြတ်စွာဘုရားသခင်လက်ထက်တော်ကမြတ်စွာဘုရားရှေ့မှောက်မှာပဲအရိယာမဖြစ်တဲ့ပုလူရှင်တွေကအကြီးအကျက်ပေါင်းသိန်းပေါင်းများစွာရှိနော်အဲဥပမာအားဖြင့်ပြောမယ်ဆိုရင်ဖြင့်ဒီပါရမီဓာတ်ခံသိရင်တန်တဲ့ပုဂ္ဂိုလ်တွေကအလွယ်လွယ်ကူကူနဲ့ရသွားတယ်မနေ့ကတုန်းကဆရာကြီးပြောပါလားရှင်သာရိပုတ္တရာအလောင်းဖြစ်တဲ့ဥပတိတ္တာနော်ဘုရားနဲ့တွေ့တာမဟုတ်သေးဘူးရှင်အသတိနဲ့တွေ့တွေ့တဲ့အခါမှာရေဓမာဟိတုပပါပါဆိုတဲ့ဂါထာတစ်ပုဒ်ပြောလိုက်တာနဲ့အရိယာမေဖို့ရောက်သွားတယ်။သူအရိယာမေဖို့ရောက်သွားတဲ့အခါကျတော့အဲသူပြန်ပြီးတော့သွားတယ်။သွားတဲ့အခါကျတော့သူနဲ့အတူအမလန်ဖြစ်ခင်ရင်းနှီးပြီးတော့တရားအတူလိုက်ရှာတဲ့ရှင်မဟာမောက္ကလအလောင်းကောလိတာနဲ့တွေ့။အဲဒီဥပတိတ္တနဲ့ကောလိတာတို့ကဟိုအမတန်ချမ်းသာတဲ့သတိမျိုးတွေသူတို့မှာစံအိမ်တွေနဲ့
နွေမာနေတဲ့အိမ်မိုးမာနေတဲ့အိမ်ဆောင်းမာနေတဲ့အိမ်နဲ့ဘိမ့်မာနေအမှန်ချမ်းသာတနေ့တော့ခါသူတို့ပွဲသွားကြည့်ကြတော့ပေါ့ကွာအဲဒီပွဲမှာဇာလန်အဆုံးသူတို့ကြည့်တဲ့ခါကျနောက်ဆုံးကြတော့ဇာလိုက်လို့တဲ့မင်းသားသေဆုံးကွယ်လွန်သွားတာသူတို့ပွဲထဲမှာတွေ့ရတယ်ပြီးတော့သူတို့ကသေတာကိုမြင်လည်းမမြင်ဘူးတွေ့လည်းမတွေ့ဘူးမိပါရရပစ္စည်းဥစ္စာအမှန်ချမ်းသာတော့ဒီချင်းရတဲ့အမှုရာဆိုတာဘာမှသူတို့မတွေ့မသိရပွဲထဲမှာအဲ့ဒါပြတော့သေတယ်ဆိုတာဒါလည်းဒီစားလည်းမရှိတာပေါ့ကွာအနည်းတော့အတူတိုင်းပြင်မယ်ဆိုတော့ပြီးတယ်နော်ပြီးတာလည်းမြင်မှုရတယ်နော်ပြီးအခုလက်ရှိလူဘဝမှာအသက်ဇီဝိန်ချုပ်သွားအေးဒါဖြင့်တို့လည်းပြေးရမှာလားပြေးရမှာပေါ့ဒါဖြင့်မသေးတာမရှိဘူးလားပြေးတာရှိရင်မသေးတာရှိအောင်မသေးတာတို့နားမလဲဘူးဟာပြေးခြင်းတရားရှိရင်မသေးခြင်းတရားလည်းရှိမယ်မသေးခြင်းတရားတို့ရအောင်လိုက်ရှာမယ်ဆိုပြီးတော့တငယ်ချင်းနှစ်ယောက်ကမိဘအမှုနှစ်ကိုစွန့်လို့ပြီးပရဘိုက်ဆိုဖို့သူတော့သာသာပေါ့ကွာယတိအဖို့လို့ဝတ်ပြီးတော့သူတို့သွားလျာမှာနေဖို့ထိုင်ဖို့သားဖို့တောက်ဖို့စသဖြင့်သူတို့ပစ္စည်းကိရိယာအစုံနဲ့ရွာရိုးလျှောက်ပြီးတော့သူတော်ကောင်းသူများလောင်းလိုက်ရှာတယ်။အဲဒီကြားနေတဲ့အခါမှာရှင်သာရိပုတ္တရာအလောင်းဖြစ်တဲ့ဥပတိတ္တာနဲ့ရှင်မာမဝလံအလောင်းဖြစ်တဲ့ကောသိတ္တာတို့ဟာရာဇူဒီမှာရောက်လာပြီးသိင်းစီဆိုတဲ့ဇဟန်းကြီးဒီမှာသူတို့အာတရားအထုတ်နေကြတယ်သိင်းစီဆိုတာများစွာဘုရားပွင့်တော်မူမမူခင်ကပဲသူတို့ဖျားရဲလို့ကြော်ကြားနေကြတဲ့ပုဂ္ဂိုလ်ကြီးခြောက်ဦးထဲမှာတခုပါအောင်သိင်းစီအောင်ညံ့လာဆိုမညံ့ပါဘူးသူပါမီနဲ့သူအာထုံမှုနဲ့သူလည်းအမတန်စွန့်ဆောင်တယ်ဘလောက်ထိစွန့်ဆောင်ခံကြလဲဆိုရင်ဖြင့်အဲပေသွားတဲ့ပုဂ္ဂိုလ်တယောက်ရဲ့အယိုးတစ်ချောင်းသူ့စီယူရလို့ချင်းဒီအယိုးကြည့်လိုက်ဒီအယိုးရှင်ပုဂ္ဂိုလ်ကကွယ်လွန်ပြီးတဲ့နောက်ဘယ်ဘုံဘယ်ဘဝရောက်မယ်ဒါတော့မြင်နိုင်ပါလားသို့တော်လည်းသူတို့မှာဒီအနိစ္စဝိဇ္ဇာညာဒုက္ခဝိဇ္ဇာညာအနတ္တဝိဇ္ဇာညာ၃ပါးဖြင့်ဟုတ်လားမေဖို့နိဗ္ဗာန်တရားကိုသူတို့မှလက်ကမ်းမရှိဘူးအဲဒီတော့သိင်းစီစီမှာရှင်သာရိပုတ္တရာနဲ့ရှင်မောမောက္ခအလောင်းမြတ်တဲ့ဥပတိဘကောသိတ္တရဲ့တရားအထုံနေတဲ့အခါမှာအဲရှင်သတိငယ်တွေ့ဆိုတော့ဥပတိတ္တကရှင်စီနဲ့တွေ့ပြီးပြန်သွားတဲ့အခါကောသိတ္တကိုအကျိုးအကြောင်းပြောတယ်ဟေးငါတော့ဒီနေ့ပုဂ္ဂိုလ်သူတွေ့ရပြီအမတန်တည်တဲ့အပယေနဲ့ဟုတ်လားအမတန်ကြီးမျိုးပဲကောင်းတဲ့ယဟန်တစ်ပါးတွေ့တယ်အဲသူယဟန်တပါးစီကကြားရရတယ်ဂေါရမဆိုတဲ့အရှင်သခင်ကအခုသဗ္ဗိဒါရှင်ရံတော်နဲ့တော်ဘုရားအဖြစ်ကိုရောက်တော်မူပြီးတဲ့နောက်အဲရာဇုံမှာဘိမသာမင်းကြီးပြင့်လို့အခုဒီမြို့ကိုရောက်နေတယ်အေးဒီတော့ဘာတရားလဲကွယ်မင်းဘယ်လိုရလဲငါတော့ဒီလိုပဲရတယ်မင်းနာထောင်ရှင်အတသိစီကသူကြားလာတဲ့အတိုင်းဂေါလိတာနာရနာလိုက်တဲ့အခါမှာသူ့လည်းဘဝပါမီတက်ခံရင့်တန်တဲ့အတွက်ကြောင့်ထက်ချင်းပဲအရိယာမေကိုဆိုင်ပြီးသောတာပတိကိုမှတည်တယ်သောတာပန်ဖြစ်တယ်အရိယာဖြစ်တယ်ဒီကဘလောက်မြန်လဲကွာအဲ့ဒါဘဝတန်လေကသူတို့ဖြည့်လာတဲ့ပါမီကတပင်ချင်းနဲ့ကဘာတပင်ကဘာပေါင်းတင်းနောက်က340နောက်ကဟုတ်လားနောက်ကဘာတပင်ပါမီဖြည့်လာတာအဲသူတို့ကတတ်ခံပါမီအာအမဏကောင်းတယ်အဲ့လိုဖြစ်သွားတဲ့အခါကျတော့သူတို့ငွေချင်းမရဒီလိုဆိုရင်တို့ဘုရားကောရမအကြောင်းအရောက်သွားဘုရားကောရမအကြောင်းအရောက်သွားကြတော့သူတို့ကွာရောက်တော့မြတ်စွာဘုရားရှိတော်မှာပြောပြီးတယ်မြတ်စွာဘုရားခံမှာသတိခံရဟန်းဝင်နော်အေဒီဘေကူခေါ်တော်မူတယ်ရဟန်းဖြစ်ရတဲ့ခါကျမြတ်စွာဘုရားတရားပြတယ်တရားပြီးတော့အခုမောင်တို့မယ်တို့ဒီမှာအာထုတ်တဲ့တရားပဲကွာအာနာပါနာစပြီးတော့ဝိပါသနာအလုပ်လုပ်ကြတာလုပ်ပြီးမလို့လဲဦးရလိုက်နေရတယ်စင်္သာရိပုတ္တရာကြီးကတော့ဆဲပြီးတော့ပညာအရာမှာဣတရေရမှာဆိုတော့အတွေးအခေါ်အယူဆတယ်ဉာဏ်စီစားတယ်အဲ့ဒီအလုပ်ကြသိတော့သူကခတ်ထိုင်နေခတ်ထိုင်နေညံညံမပြစ်ဘူးအရှင်မဟာမောက္ခလန်ကြီးကတော့သူကတကူအပင်ရင်ဘက်ကဣရရေရမယ်ပုဂ္ဂိုလ်တော့သူခတ်တော့တော့ပဲသွားသွားပြီမယ်လို့သူလည်းဦးလေလိုက်လိုက်လေပေါ့အဲ့ဒါနဲ့တနေ့သောအခါမှာခုနှစ်ရက်မြောက်တဲ့နေ့မှာပင်ညောင်ပင်အောက်မှာအရှင်မဟာမောက္ခလန်ကြီးကတရားအားထုတ်နေဟာဟာဒီလိုပေါ့ကွာဟုတ်လားဒီထဲမှာခေါက်ခေါက်သမားတွေအများကြီးပါတယ်ကွာတကားသေးဟုတ်လားဟမ်ခေါခေါပြောမင်းတို့လည်းအပြစ်မတင်ပါဘူးကွာဟမ်ဟာခေါခေါမြတ်စွာဘုရားငါနာဂူရီတိုက်ကနေပြီးရှူလိုက်တဲ့ခါကျရှင်မမောက္ခလန်ကြီးဌိနာမိတ်တာဝင်တယ်အဲဘာကြောင့်ဌိနာမိတ်တာအပမာဒတိဟုတော့မတူတော်လင်းနဲ့ပေါင်းဖော်ပြီးရအဲအဲ့ဒါပါလဲဆိုရင်မာနဆိုတာဘဝခြေခါဆက်ချမကွာဘုရားအာထုတ်တဲ့လူတွေနောက်လိုက်ပြီးကတ်ပြီးတော့ဒီတရားအာယုန်ဒီလိုပေါ်ရင်ပေါ်တဲ့တရားအောင်တွေပျောက်သွားအောင်သူကနှောင့်ရှက်မယ်ကပ်ပြီးနှောင့်ရှက်မယ်ပူပြီးနှောင့်ရှက်မယ်အဝေးကနေလှမ်းပြီးတော့သူအခိုးလွတ်ပြီးနှောင့်ရှက်မယ်ဒီသဘောရှိအဲ့တော့ဒါခါပဲမနိုင်အငွေတို့သေနေနေဝင်သွားပြီးတော့ဒါခါပဲအိတ်ချင်သွားတာဒီမှာလည်းခဏခဏအိတ်ချင်ကြတာလေအဲ့ဒါသတိထားရအထဲအခိုးတွေကန်းလာတယ်ဒီလိုပဲအိတ်ချင်အဲအိတ်နေတော့မြတ်စွာဘုရားကိုရောတိုင်းနိဗ္ဗာန်တက်လွတ်ပြီးတော့
ကျင်းလိုက်တဲ့အခါမှာသူ့ကိုနာပြောတာမိုင်းနေတာတွေးနေတာဝင်းနေတာတွေပျောက်သွားပြီးတော့သတိတံစင်တရားပြန်ရပြန်ပြီးရှုရတယ်ကတ္တမတ်တဲ့တစ်ချိန်နဲ့ဘုရားအာဝါသာအောင်ဘုရားရဲ့မေတ္တာတရားအောင်အားထုတ်တယ်ဒီခါနဲ့သောတာပတိဘုရားနေပြီးသရဂါမိဘုရားအနာဂါမိဘုရားအားထုတ်တယ်ယဟန္တာတခါလေးဖြစ်တော့ခေါင်းကြီးမြောက်တယ်နှုတ်ဝင်မှာလို့ရှင်သာရိပုတ္တရာရတန်ခမ်းတန်ခမ်းနဲ့ဆက်ငါးရဲ့မ
ဘလောက်စာတတ်တယ်ဆိုရင်ဖြင့်သဘူဒိတ်မှာသူ့လောက်ပညာဉာဏ်ထက်မြက်ပြီးတော့သူ့လောက်ခဲရခက်စစ်ချိန်နိုင်တဲ့ယဟန်တပါးရှာမရအင်တာပရီတေးရှင်းခေါ်တာပေါ့ခဲရခက်စစ်တွေဖြစ်တာဒီလိုအာဂုံရွတ်တာမျိုးမဟုတ်ဘူးသူကပြဿနာတွေကိုမေးလာလို့ရှိရင်ဒီပြဿနာတွေဖြေတဲ့နေရာမှာပြေးလဲအောင်အမှန်ဖြေတတ်တယ်အတွက်ကြောင့်အဲ့ဒီမဟာဒီဝမထေရကြီးစီမေးဖို့လာတဲ့ယဟန်ပရိသတ်တွေကနည
ไม่อยากอชุน้องนี่เนี่ยใครอ่ะไอ้นี่ก็ไอ้ถิ่นความมายะหังเหงะตะบะที่เจ้าหยอกล่ะพี่ว่ามหาธีวะมันทีผู้ด้วยอศีพยาตะบี้ดอมอมนะอี้จี้ดอปยัตนะตะคู่ป้าดอกดิปยัตนะตะบี้ดอผีผู้อุซาไปบะเฮ้ง่ามาสีซ้ําดิมาปริตอมนะมะเลยเออดิปริตติอ่ะพี่โขซ้อซ้อว่าหยอกล่ะจ้ะตูรู้ชี้อุซาตูรู้ปยัตนะฤทธิ์อ่ะตะบี้ดอปยัตนะอมนะอี้จี้บะเฮ้ยอี้จี้ได้อย่างตะบี้ดอกอะคุณอี้ไปดอมเฮ้อะถิ่งก็ไม่อยากดาဖြင့်อศีพยาซ้องกันจั่วได้ขนาดนอกก็ไล่มีเนี่ยဟဲ့ဆုံးကံကြောက်တဲ့အခါမှာငါနောက်ကကပ်ပြီးလိုက်ပြီးမေးမယ်လူတွေငါအခုရေးပေးတာဆိုတော့ဒီနေ့တော့အချိန်ရမယ်ဆရာယဟန်ငယ်ကကြံပြီးတော့အေးဘုန်းကြီးကုတီတော့တက်ပဲမနေဘူးပေါ့ဟုတ်လားဟမ်အေးအချိန်ခါစပြီးငါသိခံပြီးစောင့်မယ်ဆိုဘုန်းကြီးကျောင်းကခွာကုတီတက်မယ်ခါနောက်ကလိုက်ပါဆိုတော့သူတရားဆွဲတာအရှင်ဖျားအရှင်ဖျားဒီပြဿနာတော့သွားရင်လာရင်တပီတော့မိမ့်မယ်အရှင်ဖျားကိုယ်တိုင်အရှင်ဖျားအပေမကြဘူးလို့ပြောနေတယ်အရှင်ဘုရားအပေမကြအောင်မာလုပ်ပြီးဒါသူများနဲ့မဆိုင်ဘူးကိုယ်တိုင်ဆိုင်နေဟာကိုယ်တိုင်တက်ဆိုင်နေအမေတပည့်တော်မေးပါလေဆိုဘုန်းကြီးကြောင်းနေတာပေါ့အဲတရားအားမထုတ်ရင်သာဘလောက်တတ်တာအပေလေးပါးမလုပ်ဘူးစာတတ်လို့ဟုတ်လားနေမှာမတော်ဘူးစာတတ်လို့အပေလေးပါးမလုပ်ဘူးအဘုန်းကြီးကကြောင်းကြောင်းနေတော့မှယဟန်ငယ်ကပြုံးပြီးတော့အရှင်ဘုရားသီးခံတော်မူပါဆိုပြီးတခါလဲအိဒီဝိဒအပေညင်းနဲ့ပြန်ပြန်ပြီးတက်ပြီးသွားတော့ဘုံကြီးပြုံးပြီးကြည့်သွားတော့မှရိတ်ပြီဟမ်ဒီဟန်းငယ်ကတလောတော့ငါပြဿနာထားမိတယ်ယဟန်းငယ်ငါတပည့်ပဲဟမ်ငါတပည့်ပဲဟမ်သူကတော့တခါရဲ့အရဟိုကြည့်ပြီးတော့ဟမ်အန်ဆလာဘိညာအဘိညာတွေရပြီးသွားပါတော့ဆိုတော့သူစိတ်ထဲမှာတောင်းမိကဖြစ်လာအဲ့ဒီယဟန်းကြီးက तू ကပုရုဇဉ်အရိယာတော်မဟုတ်ပေမယ့်အဲ့ဒီယဟန်းကြီးက तू ကပုရုဇဉ်အရိယာတော်မဟုတ်ပေမယ့်လို့ तू ကခဲရခဲစေပြဿနာအချိုးကျအောင်လမ်းညွှန်ပေးတဲ့အတွက်ကြောင့်ဒီယဟန်ကြီးရဲ့ဩဝါဒအတိုင်းကျင့်သုံးဆောက်ကြည့်လို့ယဟန္တာဖြစ်တဲ့ပုဂ္ဂိုလ်ပေါင်း2000ကျော်သွားတယ်။အေးဒီကပုရုဇဉ်ကလည်းယဟန္တာဖြစ်အောင်လုပ်ပေးနိုင်တယ်ကွာ။ဆရာကြီးလည်းမိတယ်ငါသောတာပန်လားတရားငါအကျုပ်ကျော်ရုပ်တန်းရမ်းတုံနေတာပဲဆရာဖြစ်သလိုပဲပုဂ္ဂိုလ်ကိုဖော်မသူတော်ဖြစ်မှာပေါ့ကွာ။ဟုတ်လား။အမေဆုံးကဥညူကအမေဆုံးပဲ။အဲ့ဒီကအဲ့ဒီယဟန်ကြီးကသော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 နဲ့ကြောင်းပြန်လာခဏနေကြအောင်။စဉ်းစားကောင်းပါသူဟာကဝင်ပြီးတော့သူဟာသူအကျဉ်းကြီးတော့ဒီဒီယဟန်ငယ်ပြောတာလားမှန်တယ်ငါမှာမဲ့ဖို့နိဗ္ဗာန်ကိုရောက်ဖို့ဝေးအပေလေးပါမကြအောင်ပဲငါမှာလုံးလာပြုတ်ထားတာဘာမှမရှိသေးဘူးအဲ့ဒါသိအဲ့ဒီတော့စမိတော့ဒီမှာဓမ္မပဒအတွေ့သဟာယကဘိက္ခုဝတ္ထုအကောင်းနှုတ်ချက်ကလေးပရိယတ်ဒီဟုသောပိဋကသုံးပုံကိုပို့ချသင်ကြားဟောပြောတတ်냐တော်လီပฏิပတ်ဒီဟုသောကမ္မထံဘာဝနာအကျင့်ကိုမပွားများပဲမေ့လျော်နေသောပုဂ္ဂိုလ်အားအခါစားကြောင်းသောနွားကြောင်းသားသည်အဖို့အခါသာရ၍နုအရသာမစားရတကယ်သို့ပฏิဝေဒဟုသောမက်ဖို့အရသာကိုမခံစားရတတ်ပေအဲ့ဒီယဟန်ကြီးလို့ပေါ့ဟုတ်လားသာဘလောက်တက်ပြီးတော့သူများပို့ချနေပြီမလို့နွားចောင်းသားအခအသာရတယ်နွားနို့မစားဟာတယ်အဲစစ်စစ်တော့နွားနို့ဒီတော့အရသာရပြီခံစားဘူးအေးကြည့်တယ်ဒါနဲ့အဲ့ဒီယဟန်ကြီးကနောက်တော့သူစိတ်ဖိုင်းကြအေးတပည့်တို့နေကြအောင်ခဏဆိုင်အောင်ငါသွားလိုက်တပည့်ရင်းတွေကိုပြောတယ်တပည့်လူတွေတော့အခုနပြောတယ်ထိန်းဆိုထားတာတွေဖြတ်လိုက်တယ်ဖြတ်ပြီးတော့အေးတကြီးကိစ္စရှိတယ်ငါသွားအောင်ဆိုပြီးညကြတော့ចောင်းအောင်နေပြီးတော့သူလက်ရင်းတပည့်တွေမှာထားခဲ့ငါပေါ်ဝါရဏအမိလာခဲ့မှာပေါ်ဝါရဏဆိုတာပသင်းကျွတ်လာပြီချုပ်ဟမ်ပေါ်ဝါရဏပွဲအမိလာခဲ့ဆိုပြီ
ငါကဲ့သို့သောပုဂ္ဂိုလ်အားထုတ်လိုက်ရင်ဒီတရားပါဓမ္မလေးထောင်ပြီးတော့တာဟုတ်ပါငါတပည့်ရဟန်းလေးတွေကမှအဟဟန်းနာလေးဖြစ်ကုန်ကြလေငါကဲ့သို့သောပုဂ္ဂိုလ်အားထုတ်လိုက်ဟိုဘာခံနိုင်လဲတော်ရဲ့တော်ပြီးခါလဲရဲလေးထိုးအဲ့ဒီမှာရတဲ့ပြေးဒီခုဒီဝလာနေစားပြီးဆရာထုတ်တာငါအားထုတ်လိုက်ငါလက်မလေးကတော့နှမမထောင်ကြနဲ့နော်အေးလက်မလေးထောင်အားထုတ်အားထုတ်တယ်ရဲ့ခုနှစ်ရက်ကြာ
ว่าเรานานี่ยอกไม่ยอกเอ๊ะไม่ยอกเองอ่ะซวยเนี่ยเว้ยจี้ๆเนี่ยอ่ะอาถึงตึกคนละจ๋าเลยไม่ยอกนะคนนี้จ๋าเลยไม่ยอกอ่ะฮะงาดิบาเนี่ยงาไม่ยอกเออนะจี้เจ็บไปแล้วมันลงเนี่ยแล้วมันวิปัสสนาจ๋าแล้วหูมาดีเลยโพท่องนูโหลถั่วละโพท่องไม่ยอกอ่ะเออถั่วละอาจารย์อยู่เหรอหรออ๋อจิตได้ถั่วท่องดูลงน่ะดูลงไม่ยอกเนาะตาไอ้เยเชิงก้ายไปตมาลีสันเชิงก้ายนี่มาอติญญาณวินน่ะมานิพพานัตตะคือปอดาดินิพพานัตตะคุณน่ะนิพพานัตตะคือชี้ๆเด้พะย่ะฮอดาအဲ့ဒီနိဗ္ဗာန်တရားတွေပေါ်လာဒီနိဗ္ဗာန်တရားတွေကမကောင်းမြတ်ကျွတ်တဲ့ကိလေသာဓာတ်အကုသိုလ်ဓာတ်သမှုရိယဓာတ်ကြီးတွေသွားထူအဲ့ဒီကြီးတွေကဆွားပြီးတော့တခါတော့ယုံကံပြီးထွက်တာအဲကြီးတွေထွက်ရင်လည်းလူလည်းတခါတည်းကြမခံမရနိုင်ဖြစ်တတ်တယ်ပေါ့နော်အဲအဲ့ဒီနိဗ္ဗာန်ဓာတ်ဆိုတာရှိတယ်အဲ့တော့ဒီယဟန်ကြီးကဒီမှာတရားအထုအထုသူမာနအရှိတယ်ခုနှစ်ကြာတော့ငါဝိရိယနည်းနည်းနည်းတယ်ဖြစ်နေငါဒါချင်းအချိန်ရှိသေးအကုန်အသုံးပြုမယ်အဲတို့กูดีกิสาแล้วบาลูจินนี้จินไงกิสามาด้วยจริงอ่ะบ้ามาไม่รู้ยีเราไม่ชูรออูยีไม่ชูรอ9นิดกันนี่10นิดจาได้ไม่อยาก15นิดจาได้ไม่อยากเว้ยโดยในเวจีเนี่ยอ้าถုတ်ดาเว้ยคราววิริยะโดมีอุทิศาขึ้นยามั้ยงายามั้ยสรอกบีช้อนี่ล่ะบ่กว่าเอาแต่โฟกัสก่อนสรอกขึ้นอังไกวินมาตัวเออชาแล้ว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 เนี่ยเออโดยในเวจีเนี่ยถูกดาနှစ်ပေါင်း30เนาะจ๋าတော့โอแล้วโอပြီးပြเนาะခင်ဗျာဒီတင်းတင်းကိုလုံထားနေဟုတ်လားတင်းတင်းလုံထားနေတော့တွားလိုက်မယ်မဟာသီဝမသိကြီးလို့ဟုတ်လားဒီလိုလို့မရဘူးအဲဟိုရင်းကပြောတယ်ဒေါက်တာကင်းကပြောတယ် zestful eat it has to be zestful but with eat အဲ့ဒါပဲဟုတ်တယ်ဒီမှာငြိမ်ဖို့တီးဖို့တီးငြိမ်မှုအမှန်ကြီးတယ်တမာတိစိတ်ဓာတ်ကြီးအဲ့ဒါစိတ်ဓာတ်ကြီးခဲ့တာတမာတိဝင်လာဉာဏ်တွေအမှန်တရားဝင်လာဒါကြောင့်မို့တမာရင်ဘိက္ခွေဘာဝေသတမာဟိတောယထာဘုဒ္ဓဗဇာနာတိဘိက္ခွေယဟန်တို့တမာရင်တမာတိဆရာ့ဘာဝေသပွားများသောတမာဟိတောတမာတိရှိသောသူဟာယထာဘုဒ္ဓယထာဘုဒ္ဓတဘာဝဓမ္မအစစ်အမှန်ကိုပဇာနာတိအပြားအပြင်သိတမာတိရှိမှာတမာတိကိုဒီကိုတခါလဲအန်ကျိတ်ပြီးလုပ်ယူလို့မရအဲ့ဒီယဟန်ကြီးကလည်းနှစ်ပေါင်း30ကျတော့သူ့စိတ်ထဲမှာထိခိုက်လာပြီပဝါရဏအမိပြန်မယ်ဆိုတဲ့ဟာနှစ်ပေါင်း30ကျတော့ကြာတော့သူ့ကြောက်တယ်ဆိုတော့တယ်မှာခါလဲချုံဝဲချငိုတော့တာပဲဟေးရှာကြီးတခင်ဟဲ့ဘုရားမင်းရင်ကိုယ်တာမဟုတ်မဟာသီဝမသိကြီးတဲ့ငိုလဲကွာအော်ငိုဝဲတာမှာအာရှာကြီးတခင်ငိုတာငိုတခါလဲအဲတယောက်သေးဆိုတော့ကောင်းမှားဟိဟမ်အာဘာငိုပြလိုက်တာပဲဟမ်ဟမ်ဘယ်မှာလဲငြင်းရတဲ့အောင်ရှိအဲငိုပြီးတော့မှာတခါလဲဒီလှိုင်းလို့ပေါ့ကြွားတယ်စိတ်ကြီးအကုန်လုံးပြေးသွားတော့ပြော်ပြီးနှုံးပြီးတော့ကြာတယ်ခါကြတော့နားထဲမှာအသံကြားတယ်ငိုသံကြားတယ်ဟမ်တော့အုပ်ထဲမှာငိုပြာပြီးတယောက်ကလည်းရှာကြီးတယ်နည်းနည်းနဲ့ငိုသေးရောအေးငိုသံကြားတော့ဟမ်ဟဲ့ဒီတော့အုပ်ထဲမှာအခုငိုသံကြားတယ်ငိုနေတဲ့သူကဘာလုပ်လဲတပည့်တော်မှတောဆောင်နာသမီးပါဆရာဒီတောဆောင်နေနာသမီးအဲတင်နာသိဘာကြောင့်ငိုရလဲခတ်တီးပြီးပေါ့လေအရှင်ဗျာနိဗ္ဗာန်မဲ့ဖို့လိုလို့ငိုရတယ်ဟဲ့နိဗ္ဗာန်မဲ့ဖို့ဆိုတာငိုရတယ်အရှင်ဗျာအရှင်ဗျာဒီအောင်အောင်ရောက်လာတဲ့နေ့ကစပြီးတပည့်တော်မှလည်းအရှင်ဗျာလုတ်တလို့ထတ်တူထတ်မြအားထုတ်နေပါလေဗျာဒီနေ့ညတော့အရှင်ဗျာအမူအရာပြောင်းပြီးနီးပြောင်းပြီးတော့ပေါ့လေအာငိုပြီးအားထုတ်တယ်မှန်တော့တပည့်တော်လည်းငိုကြည့်ပါလေဗျာဆိုတော့မှရှက်သွားတယ်နော်ငါအဖြစ်ပြည့်တယ်တော့တော့နာသမီးကသိနေတယ်ဆိုတော့ခါလဲမာနကြသွားတာလေဟမ်တမထောင်းနေတာအဲဒီမာနကြသွားတဲ့အခါကျတော့မှသူ့ဟာသူတံဝေကရအတိမှအမြင်မှန်နေဖြစ်ပေါ်တာအဲ့ဒါနဲ့တခါလဲစိတ်ကိုကြည်ကြည်ငြိမ်သာအောင်အားထုတ်ပြီးတော့ဟောအဖြေးတစ်ဖြေးတစ်ဖြေးအဲ့ဒီညဦးကနေစအားထုတ်အာယုံကျင်းလို့အလင်းမရောက်ခင်လဲအရိယာမဲ့ဘုံမှာတည်ပြီးတော့အဲသောတာပတိဘုရားတရားဂါမိဘုရားတရားဂါမိဘုရားအနာဂါမိဘုရားတရားဂါမိဘုရားအရာဘုရားတိုင်ကြောင်ယဟန်တော်အစီဖြစ်ယဟန်ကိစ္စပြီးသွားတယ်အောင်မြင်တော့ဟမ်အဲတောဆောင်နာသမီးလေးမှလိုက်တာဟုတ်လားအောင်မြင်သွားတဲ့ခါကျတော့မှသူ့ကိုလည်းလာဆရာမလုပ်ရဲပဲဟုတ်လားအေးသူ့တပည့်ဖြစ်ဖူးခဲ့တဲ့ယဟန္တာ2000ကတောင်းနေတယ်
ဟမ်တို့ယဟန်ကြီးပဲအချိန်ယဟန်ကိစ္စပြီးပါယဟန်ကိစ္စပြီးရတဲ့တရားင်းနဲ့နှစ်ပေါင်းကုန်တော့ယဟန်တာလေမိုးပေါ်ဆံပြောင်းလာပြီဒါကလေယဟန်ကြီးနာကိုအတင်းပြေးပြီးလာကြယဟန်ကြီးကြီးကတိတ်ချုံးနေပြီကွာခုနစ်ကနေအနည်း30အထိရင်းမချိုးမိုးမချိုးဘယ်လိုနေလဲမပြောတော့ဟမ်ဟမ်ဒါနဲ့ဒီအချိန်မှာတရားမင်းကလည်းသူ့ဇာတာဟမ်နောက်ပွားပါလာပြီတခါလဲခင်းလာခင်းလာပါပြီတခါသူ့ဇာတာရှိရထားတယ်တရားမင်းကသိပ်ပါလေမိန်းမပါဖရားတက္ကမပါဖရားဆိုသူ့ဇာတာနဲ့ရှေ့တူတော့ယဟန်ကြီးရှဲနေရှဲနေသွားတော့အဲသူမာလူကမထေကြီးကရောက်သွားပြသားဤကိစ္စတပိတော့တောင်းပါဗျာအဲတပိတော့မှနတ်ရည်ကမှပါလာပါလေအဲဒီနတ်ရည်ကနေသုံးဆောင်ဝင်ပြုတယ်နတ်ရည်ကနေသုံးဆောင်ဝင်ခါကြတယ်အဲနိုင်ရင်ဒီတကောတတိယတခါလဲကြည့်ရကြီးရအကုန်ကျွတ်သားပြီးတော့တခါလဲယဟန္တာအရှင်မြတ်တွင်ဟာတခါလဲရွှေရောင်အဆင်းရဲ့တခါလဲထုံလင်းတောက်ပါရွှေရောင်အဆင်းရဲ့ဆိုထုံလင်းတောက်ပါတဲ့ပုဂ္ဂိုလ်ကဘယ်လိုလဲပညာဓာတ်ခံရင်းတယ်အဲအဲ့ဒီခါကျမှဒီဟန္တာဆင်းရဲ့ဒီကောင်ဖြစ်သွားတယ်နော်လွယ်ရင်တဲ့ခါကျတော့လွယ်တယ်အလွယ်တကအလွယ်ဆုံးတော့ဓာရုစီယဓာရုစီယဆိုတာပရပိုက်ကြီးပရပိုက်ကြီးဆိုတော့ကွာဟိုတို့အဲ့ခုနကပြောဥပဒိသနဲ့ကောလိတလို့ပြောပါပရပိုက်ဆိုတာဟိုဘက်ကတောင်းတောင်းဒီဘက်ကတောင်းတောင်းတဘုံနဲ့ထားပြီးဆရာမကြီးစုမဲ့စီတွေကုံထဲ့ပြီးရွာရိုးလျှောက်ပြီးတရားလိုက်ရှာအဲသူကတော့မြတ်စွာဘုရားရှင်ကိုရမြတ်ကြီးဝေသာရီကြီးဆုံးခံကြွနေတဲ့အခါမှာသူကတွေ့တော့ဖရားရဲ့လို့ပါလို့ဘယ်သူမှပြောတာမဟုတ်ပါဘူးကမြတ်စွာဘုရားသခင်ကိုရမြတ်ရဲ့မျက်နှာတော်မြင်လိုက်ရင်လည်းမြတ်စွာဘုရားကအရေးတော်အမှန်ကြီးလို့အဲပြီးတော့ဘွယ်ကောင်းတာသုံးလင်းတောက်ပါတာမြင်တော့ဒီပုဂ္ဂိုလ်ကဧရာမတရားရှိမှုဖြစ်ရမယ်သူခဲ့တဲ့ပုဂ္ဂိုလ်ဖြစ်ရမယ်ဒီပုဂ္ဂိုလ်ချင်းကရင်ဖြစ်တော်လေးဆိုတာဒီပုဂ္ဂိုလ်မျိုးကလိုက်ရှာနေတာနှစ်ပေစီကချလာပြီအခုတော့တွေ့ပြီတွေ့ပြီဆိုပြီးခါတယ်ဝေသာတိကြီးဖရာဆုံးကံကြွရနေတယ်နော်ကွာခါတယ်ခြေတော့ဖက်တာလေးဟမ်ခြေတော့ဖက်ပြီးတော့မြတ်စွာဘုရားဖမိုးတော်ရှာနေရပြီးတော့ခါတယ်နှဖူးနဲ့တိုက်ပြီးအကျဉ်းကတော့ဖရာကြွလို့မရဘူးအဲ့ဖြစ်တာဒီနေရာဆုံးကံဌာနတပြီးတော့တရားချင်းမြင်ပါဗျာဟာဒါဆုံးကံဌာနတရားချင်းမြင်တဲ့ဌာနမဟုတ်ဘူးဟုတ်လားအေးအကြောင်းသင်္ကန်းလို့ရောက်တဲ့ဌာနမှာတရားချင်းမြင်ရမယ်မဟုတ်ပါဘူးဗျာတပြီးတော့တရားချင်းမြင်လို့ဟာခုရတဲ့အကိုရေမလို့ချင်းအတင်းကြီးတခါဟမ်တပ်ပြီးလို့ညဆိုပါဗျာညင်းတော်မူသုံးရင်သုံးကညင်းတော်မူတဲ့ခါကျအရှင်ဗျာတပြီးတော့ကြောင်းမြောက်ခင်များပေသွားဘယ်နဲ့လုံမလဲလို့ပြောဟမ်အဲ့ဒီတော့မြတ်စွာဘုရားသတိရပြီတပည့်ကြီးကရွှေဉံတော်နဲ့ကြည့်လိုက်တဲ့ခါကျတော့ဒီပရပိုက်ကြီးကမကြခင်ပဲသူ့ကြည့်သေးကြတယ်ဆိုတော့တွေ့တာနဲ့ပနာတော်မူတယ်မြတ်စွာဘုရားကဲချစ်သားဒီလိုဒီလိုရှိတော့လို့ပြောတယ်ရှိတယ်ဖြတ်ခနဲ့ဆိုတာဒါကိုကြည့်သွားတယ်ဟမ်ယဟန္တာဖြစ်သွားတယ်ကွာပရပိုက်ကြီးသင်္ကန်းတော်မိုးရသေးဘူးဟမ်ဒါနဲ့မြတ်စွာဘုရားသူ့ချောက်တယ်တပည့်တော်အေးအေးလေးခေါ်တော်မူပါယဟန်ဖြစ်ပြီးတော့အဲချစ်သားအဲသင်္ကန်းရှာကြီးသင်္ကန်းရှာတိုင်းမြတ်စွာဘုရားတို့မြည်ဒီဌာနရှိလို့ပါရမီတက်ခံရင်တန်တဲ့ပုဂ္ဂိုလ်အေဟုဘေကူကယဟန်ပရိသန်လို့ကအတူတူကဖြစ်တယ်ကွာဆိုတော့ဒီဟန်ကြီးကပါပိစိတာဒုံတဘာကိုရနိုင်တဲ့အခွင့်အရေးမရှိဘူးဒါကြောင့်မလို့သူများယဟန်ဒီပါယဟန်အဖြစ်ကိုကိုယ်လည်းနဲ့မွေးခဲ့ဘူးအဲဒီပြင်လည်းဟိုပေါ့လေယဟန်ခံမပေးခဲ့ဘူးဒီလိုကုသိုလ်မျိုးမရှိတဲ့ဒီကောင်ဒီမရဒါနဲ့သင်္ကန်းရှာခိုင်းမြတ်စွာဘုရားရဲ့ဝေသာလီကြီးဆုံးမှာလက်ပြီးပြန်လာပြန်လာတော့ဝေသာလီကြီးဆိုဇေတွန်ကျောင်းပေါ့ကွာအဲဒီတွန်ကျောင်းဝင်ကနီးကြတော့ကျောင်းပေးမှာအမိုက်ပုံလူသေးအလောင်းတစ်ခုတော့ကြည့်ပြီးတော့မြတ်စွာဘုရားလည်းရိုးသွေးချစ်သားတို့အေးလောင်းကောင်ကိုအခုယူကောင်းတဲ့တွင်စัจ jeva မန္တမင်းတို့ပူဇော်ခြင်းနဲ့သူပူဇော်ဆိုတော့ယဟန်ကြီးကကြောင်ပြက်တဲ့ဖြစ်နေနားတပ်ပြီးကြည့်လိုက်တဲ့အခါကျခါစောစောကဘုရားကအတင်းကပ်ပြီးတော့ဘုရားတောင်းတဲ့ပရပိုက်ကြီးဖြစ်ဆိုတော့မြတ်စွာဘုရားမလွန်လာနိုင်ဘူးစကားတော့မလွန်လာနိုင်ဘူးဒါနဲ့ကြောင်တော်ကင်းဒီအလောင်းကြီးပွင့်သွားပြီတခါတဲ့စัจ jeva မန္တမင်းတို့ပူဇော်ခြင်းယဟန်သာကြီးပူဇော်ခြင်းဖြစ်ပူဇော်ရတယ်အဲ့ဒီပူဇော်တဲ့အခါကျတော့မယားနေရမြတ်စွာဘုရားလျှောက်ထားအကြောင်းလင်းတော်မူပါဗျာဆိုတာအဲ့မြတ်စွာဘုရားစေသားတို့ဒီပရပိုက်ကြီးဟာအမတမဲပါမီတတ်ခံရင်းတယ်အခုသူကဒီတရားရတဲ့နေရာမှာငါဖရာသာသနာတော်မှာအမြန်ဆုံးနေရာအရာကိုပြီးတဲ့နေရာဒါမှမဟုတ်သူ့ကိုတရားရတဲ့နေရာမှာအမြန်ဆုံးဖြစ်တဲ့အတွက်ကြောင့်တရားအမြန်ဆုံးရတဲ့ဣတ္တက်ပြီးတယ်ဣတ္တက်ပြီးတယ်ကွာဒါလို့ပြောတယ်အဲသူကဘယ်လိုပုံကိုလဲဆိုတော့ဟိုးရှိဖျားသာနာတော့ကသူကလည်းဝိသေသပုံကိုအမှန်ထူးတဲ့ပုံဒီကျင့်တဲ့နေရာမှာအမတန်ထက်သန်တဲ့ဝိရိယထက်သန်တဲ့စိတ်နဲ့မရမနေဆိုပြီးတော့တရားကျင့်တာကျင့်လာခဲ့တော့ဒီအခါတစ်ပါးသူတို့၄ပါးသောယဟန်တွေက
ตายเป็นพี่တော့อําดําเนี่ยมาส่งมาแต่ตองนี้แต่ตองแต่แต่ก็จะอบอไว้จะแต่ลงเนี่ยก็คือ มูรีบาลเปียงแห่งนี้ส่งขันไปช่วยได้โหตรงมาได้มั้งกูอาเนี่ยกูอาทุบอยู่ตะอู้ดอกปู่กูอามกูนอกดุติยะนี่จะเปี่ยวซ้อยะหันตะวาซ้อยะหันน่ะดีโลเว้ยอาราสุดีบาลเลยส่งขันไปได้มีอยู่ตัตติยะเนี่ยเจ้าอุทาเปี่ยวยะหันน่ะบาก็อาทุบอยู่เนี่ยจ้ะแล้วอาเปียบิงัดไปเลยไอ้เจ้าดาวเสียโหขาเรื่องว่าเตยอาทุบบาแล้วเตยนั้นมันจ้ะแล้วก็ได้ตะคู่ซ้อมีอะไรมาตั้วกันนี่เลยนี่ก็ไม่พอว่ะมีอะไรมา แล้วมีอะไรล่ะครับเออตัวไอ้เราอธิไม่เข้าพูดไอ้นี่แหละมาตัวแค่เส้นน่ะช่วยแต่ว่าหาอะไรอย่างนี้ก็เป็นมันก็ไอ้นี่มันคือได้จ้ะมาตรงนั้นแล้วเอาว่ามาเสียก็คือว่าดูยังเสร็จต่อไปเอาอย่างนั้นก็ว่าที่เหลือพยายามอยู่นี่โหบัวเอาอยู่คงยังมีปกปู่ปู่ได้อยู่อ่ะที่จะเป็นที่เลยแต่โดยที่ละแล้วก็จองอยู่จังอัดอยู่นะ เออไอ้นี่ก็ปาหมี่ชื่ออะไรดีๆจ้ะล่ะที่มาลวยเลยกว่าเนาะเออตะชื่อจ้ะแล้วลวยอย่างนั้นแค่ปาหมี่อ่ะไม่ดีอ่ะดีโหมะยาผู้ส่วนเลยดูอะไรชื่อนี่เนาะพระอาจารย์ก็เนี่ยแต่ตัวก็อํานันทินจ้ะวิปากะฮะจ้าอยู่มาวิปากะเลยเนาะธรรมะไดนาก็กงตระเกดีโตอตาสาวีดีโตก็มีโตเอครูมามีพระอาจารย์โตฮะตัวก็ใต้ที่ก็ใต้ตั้งจ้ะธรรมะพระอาจารย์ก็ขึ้นมา ตลอดเนี่ยอเมญญะเลยยะหันดามาเลยกูคิดจ้ะฮะนมอายุเลยเอ้อว่าอติตะ2ปางนะเออตัวพระเก๋ขมี้รอก็ติติมีนี้ติติมีนี้มาเออบาเปี่ยวทวงอะไรตะมีคนเดียวทวงอะไรเอ้อนี่มาติติมีนี้อ่ะตาตะพะละพระยาขึ้นแล้วพระโกมาแล้วพระยาขึ้นนมอะไรคนเดียวดูพระอ่ะเนี่ยไม่ท้วนไหนดูล่ะบ่ฮะคนอู้ดอนมะรอดีอ่ะญมะสายอี้อิ่ญเนี่ยอะนี่ไม่ปอก บาบาบาลงมาโดยเตียอาสุติขึ้นมาจ้ะตัวมันไม่คุยไว้ไม่ไถบ่อยู่อ่ะเซ้ยไว้ฆ่าลงมาแล้วดีละมาโดยฆ่าขึ้นเนี่ยบาแล้วสกาเตยตัวเอ้าล่ะมันโยจังเลยโดยฆ่าล่ะอยู่มันลงเนี่ยหุล่ะฮะอ้ายที่กี่นี้ก็ตะมี้ก็คนบาปาหมิตะขันอํานาญญ์บาเนี่ยนี่ล่ะเนาะอกูอ่ะพระอาจารย์นี่เอกังขึ้นมาโดยตัวไม่โผล่มาวินเลยเนาะอริยะไม่ขึ้นเลยเอ้าบัวอ่ะสุติใจ ตุติดานัตติมานัตตมิเลยขึ้นตัวปรมะอะลังเนาะลุจีมาเนาะปริตริยะเนี่ยขาจะตุงได้ลุบ่มีบัวมันยายาเออกองมาพระทะคินได้เสร็จตรงมาแล้วตุรุปาหมิยินตาเนี่ยปกปู่ขึ้นไปเตียะได้ยายาปัวยายาเลยตัวมีเรื่องก็มีตัวเนาะนักสวะพระอะลังเนาะเงินเงินนี้ก็อยู่อ่ะลุจีล่ะแล้วก็ไปขุนีบางาอีจีจังเนาะไม่รู้ก็ปุจฉาจ้องมาอีตัวเนี่ยตาวุฒิเนี่ยตาเสดมาปิฏฐะจ้องมาอีคนเนี่ยกินเนี่ยยังไม่มีเลยหรอก ไอ้ทางมาแล้วไปเสียอู้ดีเลยเคมามีญาติก็ไปมาล่ะมีญาติมีญาติเราล่ามาแล้วไปซะไปมานาจีเนาะพระเจ้าขอรู้เราไม่อยากว้าอู้หึลึกกะตุ้ยนี่ล่ะสงฆ์มีญาติพระเจ้าพระชิดีก็อยากอู้ลงตุ้ยอยู่แต่ขาแล้ววินุจองเนี่ยทอดอยู่โกกว่ามันตัวนี้อยู่ขับมามาอยู่ตะเนี่ยล่ะแล้วอันตอนนี้บลุกเยอะตัวนี้วินไปยังนี่แล้ว อ่าคือว่าดีไปก็ใต้ใต้วินดาวนี่ก็ไม่มาไม่เอาที่เรียนจะโดนที่เดียวเออคือมามีญาติเราที่เรียนอยู่นะนอกจากนี้จ้ะแล้วสงฆ์มีกูไรนะพระเจ้าจ้องด่ากันอยู่แล้วกูไม่ทวามันนี่ไงนอกจากพระเจ้าแล้วคือมามีญาติอ่ะถ้าลงเนี่ยใต้มานะมากเลยอ่ะพี่เออพี่ว่าพระเจ้าจ้องยกอะไรถ้าจะทําหน้าตรงนี้ทําในวัดตัดนะยกขึ้นในหน้าตรงนี้อ่ะยกขึ้นยกขึ้นโอ้โหนานๆๆๆตีตัวนี่เนาะไอ้มามาที่ตามไปญาติญาติ ตัวเองก็ตัดปฏิปุระนะนะนี่ก็ตัดปฏิปุระยานะมาแล้วคิดว่าธรรมะเป็นงานคือว่าแล้วดีวิปากะตะเพียะตะนี้บอกว่าพอวิปากะตะเพียะอนาคามิผมมาปีจังแล้วเอ็งจะรอดกันมาบาราหิมีคือว่ามึงมาลาดีหาได้อยู่อยู่แล้วทําตึงได้ดีตัวนี้ไม่จะกูมึงมาอยากขับดีแล้วชื่อดีเนาะจะอยู่ดีกูไม่รู้ยินมุ ဟမ်ဒီလောကကြီးတွေကိုအကုန်လုံးစွန့်ကြဲတယ်လို့ပြောတာတော့မိမမခံရဘူးဘူးလေဟမ်ပါပြတာတော့လေညံပြတာပေါ့ကွာဟမ်ညံပြတာဟာဘာမှဖြစ်တာမဟုတ်ဘူးသူတရားတက်တာခရီးရောက်လာတယ်လောကကြီးမှာတာမှုတွေကုန်သူတရားကျွတ်လို့လည်းအမှတ်ပါဘူးအားအားထုတ်နိုင်ပါလေအားထုတ်နိုင်လိုက်ဖို့ကွာဆိုတာနဲ့
ကျေဝေါ်ရှင်ရင်းနဲ့ဒါပဲသူ့ကိုခဏဟဲ့လို့ပေါ့ဗျာဒီဘာဆောင်ကြအဲ့အဲ့ဒီကစအဲ့ဒီဒုက္ခမြတ်ကြောင့်ပို့ပြီးအောင်တရားအထက်ခုနည်းရမြောက်တဲ့နေမှာသူကအလားဆုံးအဲ့တော့ဝိပါဒတရားနာလာမယ်ရှိတယ်နောက်မှဒီကြောင့်ကျေပြန်အဲ့တော့တရားဟောတဲ့နေရာမှာဣဒရေယကျေတရားကသူ့မိမအားထုတ်ရတာလားဆိုတာဟုတ်လားအဲ့တော့အားထုတ်တာအလားဆုံးကြည့်တယ်အလားဆုံးကြည့်ပြီးတာနဲ့တရားကြီးနဲ့တ
ဟမ်ဆဲဘာသာမတတ်ပါဘူးဘာဘိက္ခာသုံးဘုံတော့ဖတ်အောင်ဖတ်ဖို့ပါဘူးဟုတ်လားအေးဆရာကြီးစီမှာလည်းတဝူတော့ပုဂ္ဂိုလ်အတောက်တော့လီယွန်အီရိုက်ဆိုတာသူကတောက်တော့ဒီဘက်နဲ့ဒီ PhD of religion ဟုတ်လားတရားဟောတယ်လို့ကိုယ်ထဲမှာသိတာပြောတာမှန်တယ်တရားကြီးတော့ကိုယ်ပဲသိတာပြီးပြောနေတာပဲအများကြီးဟုတ်လားဒါလေးတွေအကူအကားတွေကိုယ်ထဲသိတာပြောတာတရားပဲပုံလားစာအုပ်ကြီးဖတ်ပြီးတော့ပြောတာဒါလူတိုင်းလုပ်တတ်တာပေါ့ဟာစာအုပ်ကြီးဖတ်ပြီးဟုတ်လားအဲကိုယ်ထဲမှာသိတာတရားအဲဓမ္မဒေနာလေးကဒီကိုယ်ထဲသိတာလေကိုယ်ကြောက်ပြောပြတယ်အဲတရားပြန်လို့ဆရာမပြောဘာစာအုပ်တအုပ်မှာထုတ်အောင်ဖတ်
င်းလည်းနဲ့ဖတ်ထားတာရှိမှားကုန်မှာမဟုတ်လားဟမ်အဲဒါစာအုပ်ဆိုစာအုပ်လို့ပြောမှားပါမှာကွာဒါဖန်ွက်ဆိုဖန်ွက်မှားပါမှာဒါဗီဒီယိုတိတ်ရီကော်ဒါဆိုမှားဒါကော်စော့ဆိုမှားပါဒါနာယီဆိုမှားပါဟမ်ဒါဥမောင်မောင်ဆိုမှားပါမှာကွာဟုတ်လားဟမ်ဒါဥခင်ဆိုမှားပါမှာဟမ်ဟမ်သိနေတာပြောတာဘယ်နဲ့လို့မှားလို့ရအောင်အေးသိတာပြောတဲ့လူကပိုခီးရောက်တယ်ခင်ဗျာအဲဒီတိုင်းပဲဓမ္မဒေနာဖြစ်ပြီအဲ့လိုညင်မခုနှစ်ခေါ်ကပါမိကြည့်တယ်ပတာစာကြီးတော့အကုန်လုံးနားလေကြတယ်နော်ပတာစာကြီးဟုတ်တယ်ခွန်လားတို့ရုပ်ရှင်ရုံမှာလေသူ့လေပြားလာမှာကားကြီးနဲ့ဆွဲကြတယ်ဟမ်ပတာစာကြီးဇက်ထုတ်လေအဲဒီထဲကကြည်ဘူးလို့ပြောတော့ကြည့်မယ်နော်ဟုတ်လားအေးပတာစာကြီးကတခါလဲဟမ်ဘာဘေးလင်းဘေးဟုတ်လားဟမ်ယူသွားတယ်ခွန်လားဟမ်အေးပြည်ပြင်ဟာတွေကဒီလိုမျိုးဖြစ်ဘူးအမပိပလီလူနေနဲ့မေဘဒါတို့နော်အဲမေဘဒါဆိုဥပလွန်သေးတယ်တကိုးနေရာမှာအပင်ရတယ်သူဆိုရင်တခါတည်းဖရားနဲ့တွေ့ရတယ်တခါတည်းရဟန္တာမှာဖြစ်သွားတယ်အေးဘာကြောင့်လဲအကိုကဖရားဖြစ်တဲ့ဘဝတုန်းကသူတို့အခုဒီကတပည့်တွေလိုပဲဖရားအာထုတ်တယ်ဝိပဿနာနဲ့ကြီးချွတ်ထားတယ်ဟမ်အာဟုတုကြီးတယ်အနိစ္စနဲ့အကွယ်ခေါုံလုတ်ထားတာကြီးတယ်ဟမ်အတော်ကုန်းကုန်ပါကွာဟုတ်တယ်မဟုတ်လားအဲဟိုချိန်ခါလုံးကမဲ့ဖို့နေပါမရောက်တာဘာကြောင့်လဲဆိုရင်ရှေးဖရာတွေကဗျာဒိတ်ပေးထားတယ်ဂေါရမဖရာတဲ့ကြိုင်သင်တို့အပင်ရင်တဲ့တဝါတော်သလပင်ညာယဟန္တာမကြီးဖြစ်မယ်ဆိုဗျာဒိတ်ပေးတာဖရာတော်ဗျာဒိတ်ပေးထားတဲ့ဗျာဒိတ်ကိုလွန်လို့မရဘူးဒါကြောင့်ဗျာဒိတ်ကတားထားလို့သူကိုဟိုကမဲ့ဖို့မရတာဟမ်တို့တဲမလဲဒီလိုပဲဗျာဒိတ်ကတားထားလို့မဲ့ဖို့မရတဲ့ဒီလိုပဲရှင်းရှင်းပါနော်ဝန်မနေရတယ်ဟုတ်လားအခုခရနေကြိုပြီးပြောတာဘူးရောမရဘူးငါရောမရဘူးလို့ဖြစ်နေဟုတ်လားအေးအဲ့ဒီတော့ဒီကြီးချွတ်တဲ့နေရာမှာဩပလင်သေးသေးတော့ကြီးချွတ်တဲ့နေရာမှာအကောင်းဆုံးကသူကမြမဘုံကလူဘုံဆင်းလာတယ်မိဘတွေကတခါလဲသူတို့ကိုအိမ်အောင်ပြုတ်ပေးတယ်အိမ်အောင်ပြုတ်မှသူတို့ကတခါလဲဘင်းရောမရအဋ္ဌံပြုတ်ပြီးတော့အိမ်အောင်ဘဝမှာပဲတောင်းနေပြင်းပြင်းရှင်းရှင်းတခါလဲအဲပန်းကုန်းတားပြီးတခြားစီနေတယ်အမှန်တန်ရှင်းတယ်အမှန်ဖြူရှင်းတယ်အဲဖရားပွင့်တော်မူလေကြာတယ်နဲ့ဒီမင်းများနှစ်ယောက်တိုင်ပင်ပြီးတော့တခါလဲလေ provide အသွင်ဝတ်ဆင်ပြီးသားဖရားရှိတဲ့လမ်းတော်လဲတောအုပ်ကြီးထဲမှာဖရားတွေ့တယ်အိပ်ပလီလူတွေကဒီဘက်ကနေပြင်မှာသာသနာယဟန္တာဖြစ်တယ်ဟိုကနေပြီးတော့မေဘဒါကတခါလဲဥပလွန်သေးပြီးဖြစ်သွားတယ်သိဉဏ်ရတာပဲဒီမှာလည်းလည်းငါအတော်ကြီးပဲပထမဆုံးကြီးကျတော့ဗာပြောတယ်အယူရပြီးတယ်ကြောဟမ်အေးကြီးကောင်းကောင်းမထွက်လို့ခါနော်အေးဒီတော့ဒီဘဝမှာမဲ့ဖို့မရလို့ဟိုအဲ့ဒီမဒီယာဖရာသာသနာကြမှာထိတ်တန်းရောက်မယ်ဆိုရင်လည်းပတာစာကြီးတို့မသိအောင်ပြီးတော့ငငချွတ်ထားကြဟုတ်တယ်ခွန်လားဟမ်အဲဒီဖြစ်တယ်ဒီဖြစ်တယ်ဒီကဒါရတဲ့အဲ့ဒါဘာကြောင့်ရတယ်ဆိုတာသစ္စာလေးပါးသိလို့ရတာ
ตัวนี้ก็มาติเอางาเลยอวิชชาสัพพุอุปเสอวิชชาเนี่ยมาปริมาณนี่นอกก็แห่นี่แหละมานะเสียอาชีพพยาก็ปาปิมาอปัตตะอาชีพก็ละมานะอย่างเจริญชินได้ก็พยาโลกะนี้มาวัตตะนี่นัดดูชอบทํามาโหวัตตะนี่ก็ซึ้งနိုင်งามมานะเนี่ยนามีนี้ชื่อตัวโลกะนี้ทุกข์ลงงาป่ายเนี่ยงาไทเนี่ยหุล่ะไม่ก้าวได้แต่หาไปมาเลยตัวออกไป ตัวเอ้าตัดนี้โหลพั่วไปแล้วอเมยจะสิตันเตยาวุฒกะล้มเหมี่ยวอ๋อแค่เหมี่ยวอ๋อล้มเลยดูอเมยจะสิกูก็ขาไล่จะตายไอ้ตีเด้แค่เด้ตมาธิลงตมาธิไม่ใช่อ๋อลงเด้ตมาธิเป็ดอ๋อลงมั้ยหุล่ะเตยาย่ามั้ยสุเตยาไม่อ๋อเอ้อลูนี่แท้มาตินโจพี่แล้วไม่ก้าวแม้ตัดนี่วินนี่อ๋อลงมั้ยฮะตู้มาตัดติสิแล้วตะโกสิเนาะเอ้อเอาแค่ก็สุนี่แหละเอ้อตุยซ้อมโมกูจอกตุยปยอกาจองดูเลยอ่ะเตยาอาถุงเนี่ยใส่ไม่
ben niet als iedereen. En dan lid je in de arm. Zo voor de jongen, dan lid je in de arm. Nou, ja, hé, ja. Ik heb een poe, ik ben een mobiel, wat de oude boek, wat ik doe, ja, zie je wat ik doe. Kijk dan, mijn jong, ik doe dat. Ik doe dat, jong, zo'n jong, maar hoe wat. Zo dat er al, nu die daar. Zo maar. High blood pressure, so that we are yoga. Yoga, she is immediately the Matanang, and two things are the Matanabu, and then they are out of course. The other that you might be out of here. Oh, don't a terrible number, don't dare in a big car. Hello, little who may know we bother not be your home. Yeah, by yellow, we bother not be mad or two of you. I don't pray that we bother not be there, Sajara. We bother not, I need to ask you. No? By any such situation, Hana, there must be one in the Yokulati, you see there. Every Yokulati, I think that is as young down John Chung at the Roshi there. Every Chung Yinga, Anita, Anita and Kayatina, Chung Yin, Roger, Anita, Anita, Mamiru. Hola, Kara, the English of John, atomic nature, every the wow, three of you are. And as you will do with your shoe. She later, Kajara, so that they are people who cannot live in the Yoga. ใช่นะไม่ไผ่ปุ๊ขอล่ะไม่ปุ๊ป่ะนี่อนิจจังสิไอ้เล็กก็ถ่าๆนะเอ้ยกูเตียอาทุ่งแต่คาจะแล้วดิบาดิไม่ช่วยเอาเนาะเล็กถ่าได้เนี่ยเนาะโหกุ๊กดีกุ๊กยาลงกุ๊กเลยบาดิไม่รู้เอาเนาะเออกูก็เลยเบียวทางเฮ้อเตียลงกุ๊กอะไรก็เอาถ่าเลยมาแล้วเจ๋งมาไอ้ปุ๊กก็เลยดีโดไปกูเตียอาทุ่งไอ้ไผ่ไปปุ๊นี่ไอ้ไผ่มันปูอ่ะปูป่ะชุบแล้วมันต้องเนี่ยชุบอะแท้มาผิดบ่ถ้ายาเลยเสียอีเลยไผ่
ဒီကိုယ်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 ကိုယ
မျိုးရမှာရုပ်ကလာစိတ်ကတည်ဆောကြမိဖမမိကိုလောင်းတဲ့သဘောဖြစ်သွားကျင်းတဲ့သဘောဖြစ်သလားအေးတဲ့သဘောဖြစ်သလားပူတဲ့သဘောကြိုက်တယ်ထုံတယ်နားတယ်အောင်းတယ်ပူတယ်လောင်းတယ်အဲ့ဆိုကိုယ်ထဲမှာခံစားရတာဘယ်လိုခံစားရတယ်လို့မိတာဟုတ်လားခံစားရတော့မှအဲ့မှာလောင်းနေတော့မှဒါလောင်းတဲ့သဘောတူတော့မှဒါမကောင်းဘူးဆိုသိတာပေါ့ဟမ်အဲကိုကလောင်းနေတာလို့ပြောမှာဟိုကမိတ်လို့ကောင်းနေတာဟိုအချို့က เออกูก็ลาวนี่ล่ะแล้วก็บอกว่าไม่รู้กลางเลยอ๋อเชิญนะอ๋อดูเสียอี้เนี่ยเสร็จเลยช้องเอ้ยเลยก็อ่ะมาดีกูก็รู้แล้วบาเจ้ากูก็อยากตัดอีกอ่ะก้องจองหุล่ะอะกูไปนัวแล้วผิดไปบาเจ้ากูตะเด้เลยอ่ะเออเสียอี้ตะเด้ก็บอกไอ้ยงอ่ะลงๆนี่เนาะเตียอ้าทุบดีเตียไปเลยตะคักตุเตียเลยบาอ้าทุบอ้าทุบไปแล้วเปลี่ยนไปแล้วไอ้งาอ้าทุบตะกูนอกตะนี้มันเนี่ยจะเสียอี้อ่ะดิตรงอ่ะเอจีอะก้องเจ๋งๆเนาะ นาพี่กูนาอีมะคว้ยได้อยู่เสียอ่ะยงซ้อๆๆคันเนี่ยดูวินน่ะคันเนี่ยเสียอี้ที่บลงแฟบดีแต่คันเนี่ยสิโคราเว้ยอ่าเสียอี้เจซุไม่กงนั่นหรอกบ่าหญ่ากูเนี่ยบ่เลยโทรไปแล้วเบลอเลยกว่าอ่าเสียอี้เตียอ่ะญาจนอตกใจแต่คันเนี่ยไม่หลุดพูดอ่ะอาตกก้องไล่ถามมาเสียอี้เสียอี้เตียอ่ะลุ้มแฮ้เออไอ้หลุดแล้วจองนี่เฮ้ยเหรอเซ็งลงไม่ได้ แต่เราอ่ะพูดเปี่ยวตาเว้ยเอ๊ะน่ะแล้วตัวตะคาแล้วมาดูอะหลีบาซิงนี่ก็ยกกับเตยาตาหมดทุกข์ทุกข์ปัญญาติหมดปราดอ่ะหรอถูกป่ะทุกข์ทุกข์ปัญญาติมาตบาวะมันนี่ยืนน่ะเว้ยเอ้อดาเนี่ย
ไอ้ปู่ก็ช่วยได้ก็ตู้ก็นั้นๆนี่อายุจุดีแล้วตู้ก็เทียดดักก็จั่วแล้วนิสสัตตังมะขันธ์นั้นไอ้ผู้โพธิ์ทองก็บ่ก็ห่าล่ะเนี่ยตู้ก็นิสสัตตังมะขันธ์นั้นจั่วอแก้ขันธ์อแก้ขันธ์นี่ก็ดาญะไอ้จ๋าแล้วเนี่ยเสียอี้ก็แล้วข้องเนี่ยมาเว้ยจําผิดแล้วทีนี้มันเนี่ยตัวซ้อๆอธิษฐานไปมาเว้ยวิปัสสนากูพี่น้องมันลงไม่เสร็จจริงแต่ดีๆอธิษฐานไปอย่าอีตนาอีมันลงไปแท้ ไอ้เวลาที่ตนายอดิษฐานไปว่าทีนี้ก็งาซ้อๆไปมาผิดผิดแล้วเฮ้ยมองซ้อโคตรทําไม่เสร็จแล้วก็มองซ้อเอ๊ะมันเนี่ยซ้อๆถ้างาไหนหรอกถ้า6ไหนหรอกอภิโลกงาคาไร 6 ไอ้เวลาไปคนนายก็มาไปคนนายก็ขึ้นมาเชื่อมีแล้วอดิษฐานขันธ์อาชีพกันเด้อตรงนั้นอยู่บดุแล้วเสร็จเพียงอะอดิษฐานคอมมิชชั่นเราคิงคัมเตะคือจะโกชิชิเออพวกเนี่ยขันธ์โหลงมาแล้วอยู่เนี่ยอะไรแกตัวเฮ้ตะมีเนเนนี่จั่วเลยเหมือนกันทุยกันเอาอยู่ทางมาอะกูทุยกันด้วยตัวละตลอดจาตัวอยู่เนาะโหลงมาทุยกันนี่ก็ปิดน่ะโอ้แม่งว้าวเอ้อันนี้จ๋าแล้วเออทุยกันนี่ก็ทุยกันไป บาลุโหดเนเนบาดีดีบาเลยชิงอายบ่อะเจ้าตะลุมาอันดาวอีนี่ว่าบาลุไทยดูว่าไม่ทันทางเตยอาถุกาอาถุกาเสียเยอะละคายเอ้ยเปียทาเกราแล้วหัวมาตวาไปแล้วเสียมาเนี่ยถ่ายนะครับเปียอดิษฐานขึ้นหน่อยนี่หรอกูว่าแล้วมาอดิษฐานปิดไปแล้วไม่เปียวอ่ะเตยกูก็มานายปิดขึ้นขึ้นก็ถั่วละปะๆนะเสียเยอะหัวน่ะติดติดนี่ออกมาใครละบ้างใครละบ้างบาเลย โคมาโหอยู่นี่แหละนำมาก็ไม่เจอฮ่าโหดูเป็นลูกพี่น้องมันสู้ๆสู้ๆอะไรเงี้ยอ่ะนัดที่อ่ะอยู่ๆช่วยกันเนี่ยมาได้ปิ้วเนี่ยสู้ๆนี่ว่ามึงเจ๋งอ่ะเปล่าดามึงเจ๋งอยู่ละดิโหง่าเอาเด้งบ่เอาเด้งที่อ่ะงวยเด้งอยู่ดิบ่แต่มาอตาเนาะจะหาอะไรลําบากสุดอ่ะสู้ๆสู้ๆไม่ลงดาเนี่ยจะอยู่เงินบ่ว่าเงินก็แท้มาตะคันนัดเดียวบ่เดียวคุยกันมาสิอ่ะอยู่ดีเลยอ่ะ นี่นะนี่นะอีกคนนี้เทศน์ก็เลยว่าฮะก็บ่ว่าได้บ่ได้ครับเนี่ยงาวว่าได้ครับครับแล้วเลิกเลยเปล่าอย่าละมาเอ้ยกูว่าเฮ้ยวิสัยทัศน์ถึงว่าไม่ทันอะไรมาอวิสัยมีตัวมันดีจังไหนกูไม่รู้อาชีพจะมีมีความกว่าแล้วเฮ้ยอย่าอยู่กูโดดกูคนอย่างขันอยู่ ขัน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 ข
อ่ะเสร็จแล้วเสร็จแล้วกูว่าไอ้หนูนี่หาไปเนี่ยเสร็จแล้วเสียอีหมูเองกูดิกูก้องนี่แหละป้องนี่ยัดป้องนี่ยัดอยู่ให้นะมาเนี่ยเนี่ยกูว่าเจอดิว่าได้ตาพี่ช้างน่ะว่าได้ช้างน่ะหาดิบ่รู้ว่าหมูเองกูว่าอีบ่ช้างน่ะหาดิช้างน่ะหาดิช้างน่ะว่าแล้วกูก็พูดเลยเนี่ยเลยมียีดองมียีดองน่ะอะโหลาขอเลยอ่ะเสียมาจ้าพี่เสียมาวุ้นน่ะวุ้นน่ะพี่ก็อดิข้างเสียมาวุ้นมีเสียมาจี้ ยีไปซ้ํามาจะจีซ้อไปแล้วเสียมายีตาคัดไอ้นี่มักได้จีเนี่ยชิๆอะตู้ยีตะคัดไปแล้วเสียกงอ่ะพอไปหมดนะครับนะครับนะครับเสียตาไปไอ้นี่มันติดกับจีแล้วนโกเสียยกปาตะคัดเสียนะครับแล้วไอ้ตีก็ยีก็อาทุบว่าครับ ไอ้ตู้ไฮบริดเบรจาเลยนะดิตั๊ดตัวอ่ะวินบิไฮบริดเบรจาติดอ่องลงเนี่ยโอ้กว่าไฮบริดเบรจาอ่ะกูอ่ะมันยังจำยังมามาจำยังตาลาเนี่ยถ้าเนี่ยเฮ้เบลุผิดตาเลยนี่อยู่เนาะตู้เลยอยู่แต่มาตัวเฮาเลยอยู่อ๋อตู้น่ะไม่อยากเลยอ๋อเดี๋ยวๆลงจ้ะเดี๋ยวมีเรื่องกลางนี่ตู้สิเนเจอร์เช็คสิมาตู้สิเนเจอร์อเมียบาเลยอีเยี่ยมอ่ะตู้อ่ะอันนี้อันนั้นอะไรไม่ใช่นะฮะน่ะแล้วตู้สาวมาลาวีมาสาวก็เลย
ยูยี่เลยเนี่ยมายูเลยฮะน่ะตะนี้โหยีถอกขาเราชูเลยป่ะน่ะงานนี่กินจ้ะดูยีก้ามามาดูเนี่ยมาเอ่อมีชูเปียเลยไอ้ถอกนํามาบ่ลงสู้สู้หมดมาอยู่ยาแล้วเอากองเลยสว่าเออสุดัดตัวอะไรนี่มาหรอฮะไอ้ท่านเจ๋อล่ะหรอฮะเออโหถอกมาบ่ถอกบ่ได้ลงเนี่ยเออเนี่ยน่ะติดจีว่าล่ะฮะเอ้ยแม่ผมมาผมจะมาคันเนี่ยกูลงบ่ มันนี่สิเดี๋ยวอย่าเบียวได้เดี๋ยวดีมาเดี๋ยวอาทุบไปลุยอ่ะล่าละเลยสรอกเออมันตะคู่รอบต่อท้าเองก็มาสิวินวินซ่าอยู่ดีเหมือนล่ะเออวินวินซ่านี่กูลงบ่มันนี่ตะคู่ท้าอีกท้าแล้วเออก็ตั้วจริงๆดีกว่าตั้วขึ้นไปแล้วเนาะหรอฮะบ่เออไอ้เรื่องบ่ว่าหรอเออไอ้เรื่องดัดตะโบเนี่ยแท้มาชื่อดาอีชื่อเลยลูกอ่ะมันมีอาภูมันติอาภูเออโดเตยอะไรเนี่ยโตดูแล้วก็หาจังจริง ถั่วๆๆๆเนาะอนิจจาสัตติเนาะคืออนิจจาอสิมังตื้ออ๋อลูกจ้าอนิจจาอสิมังตื้อบัวตมะรีโหลเลยตมะรีเย็นๆใกล้นี่อนิจจาวนน่ะเจ้าเตยปี้ได้ขาจักเสียยะตมะรีเย็นๆใกล้อ๋อเสียยะดีโหลลุกซะอถิ่นใกล้มาเสียยะดีโหลลุกซะดีโหลลุกเลยดีโหลลุกขันนี้มาตะคาแล้วโอ้ชิโคบิ๊ดแล้วคลีจีบิ๊ดอมะรีเตยเมียนๆยะบาสิเสียอ่าเตยอะยะเมียนๆยะบาสิกูเปล่าเราไม่รู้โหมาเตยอ่ะสู้ตองโหย่าเองดิ เออลูกไรก็ลูกบีลอกยอดลูกไรก็มวยเนี่ยตีเนี่ยถ่ายสู้ตองเนี่ยย่าจุ่มเดินนี่ตีแล้วสู้ตองโหลย่าออกมาหมดเออจิ้มมาย่าแล้วจิ้มน่ะแล้วเนี่ยยืนอยู่ในใกล้ไปแล้วตะคาแล้วเนี่ยตมะรียืนใกล้ตะคาแกอนิจจาสู้ไล่บ่าซุมาอนิจจามันไปแล้วอุจิอยู่พระอาจารย์โคนี่เลยอนิจจาสู้ใครเนี่ยแล้วอุจิอ่ะช้าไล่เออพระเตยตองเนี่ยขาจะพระสิมาเตยอยู่แล้วอุจิอู้เลยอ่ะเดียวดาหรอล่ะเดียวทางตัวจะไม่ยังไม่รู้หาบ่าล
ဒီကနေ့ကျွန်တော်တို့ဟောတာကဘာလဲဆိုတော့ဒီမှာနာဒီဝစိတ်ဆက်စားရှိပါမှာဟုတ်တယ်မဟုတ်လားအဲနာဒီဝစိတ်ဆက်တယ်နာဒီဝလေလေတွေ့ပြီမဟုတ်လားဟမ်လေလေအဲဒီလေငွေလေးကဝါရောပြထမ်းတဲ့ရုပ်ဝါရောလုံခဲ့တဲ့ရုပ်ရုပ်ဆိုတာဘာလို့အာဝတိကဝါရောတာလေးပါအခြေခံဒါလေးပါအခြေခံမှာဒီမှာမာရဲဟာရပထဝီလုံခဲ့တဲ့ရုပ်နော်အဲဒီမှာနာဒီဝမှာဝါရောတာခေယဝါရောလုံခဲ့ရုပ်သိမ်းလို့
ကင်တွယ်လို့ရတာဒီယုတ်ကလာတရားပတိပြတာနဲ့ယုတ်ဒီယုတ်တွေမမြဲတာရှူရမယ်အဲဒါအဖြစ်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 သွားရမယ်သွားတဲ့အခါကျစိတ်ကဘယ်မှမသွားပဲငြင်းနေမှာအဲယုတ်ကလာဟိုတစ်ခုကမင်းကပြောပြတယ်မဟုတ်လားအသေးဆုံးငြင်းမှုန်လေးအစိတ်ပေါင်း4000 6000 656စိတ်စိတ်ဒစိတ်ဆိုတော့ဘယ်တော့သေးရလဲအဲ့ဒါလေးတွေအဲမှာခလိုဟိုကနေဖြစ်နေတာလေးကိုဟမ်ဒီကနေပြီးကိုယ်ပေါ်မှာသိအောင်ဆိုတာဟောတွေးတွေးနဲ့ဒီလိုမေးကုတ်နေလို့မရဘူးကွာဟုတ်လားအေးဒီခါမှာစိတ်ကိုပြင်းငြင်းနေနေတူကငြင်းငြင်းကအောင်လို့ရတယ်နော်အေးတူကတော့လေဒီထုံးစံအတိုင်းပေါ့ကွာဘုရားကုံတရားကုံသံဃာကုံတွေအောင်းမေးပြီးတော့ဟုတ်လားအေးလောကကြီးမှာသင်ကြားရှိတဲ့အရိယာနာကောင်းနှမြတ်ကြီးတွေအခုညီပေးပါဆိုပြီးတူကလုံးကိုကတော့ခါရသေးချာပြင်းပြင်းကောင်းခံသိနေလို့ပြင်းပြင်းလေခါပေါ်ပြောရတဲ့လုံးတဲ့ကသူကတမျိုးလျှောက်လို့နေအနေရမကြဘူးနော်အေးအဆရာကြီးကတော့လက်ကတိတ်ညာနေနော်အေးဆက်ဆိတ်ဟုတ်လားအားထုတ်တဲ့အခါမှာအရင်အကြီးဆုံးကသမာဓိသမာဓိမပါဘဲနဲ့ဝိပဿနာဖြစ်တဲ့ဆိုတော့ဘိင်္ဂဝါလူတဲစုကပွင့်တော်မူတဲ့ဆရာလေးဆယ်ဆရာမှမဟောခဲ့ဘူးနော်စိတ်ဓာဝိသုဒ္ဓိဖြစ်မှာဒိဋ္ဌိဝိသုဒ္ဓိဖြစ်မယ်သရိယယထာဥပမာနဲ့ဟောထားတယ်နော်ဒါကြောင့်မို့သမာဓိဖြစ်အောင်ဒီမှာသေးသေးချာချာကိုပြီးဆက်ပြီးလုပ်ပြီးသမာဓိဆိုတာဖြစ်ခဲ့ပြီးရင်းတယ်နော်အေးအားဒါထုတ်ကြတယ်သမာဓိဖြစ်တယ်ဆိုတာအပြည့်အမှန်ကတော်တော်လေးခဲနော်အခုတော့တော်တော်လေးလည်းအားထုတ်မိကြပြီအခြေလည်းကောင်းလာပြီနော်အဲလူခွဲပြီးတော့ဒီနေ့တရားပြင်ဟုတ်လားအဲဘယ်လိုလဲဆိုတော့တော်တော်ကြားမှာခေါ်